ติติล่ะโอเคป่ะพี่ทีนี้เลวันพันเนี่ยจ่าแล้วเนี่ยตอกชอกจ่าတော့วันพันเนี่ยสนติเนี่ยวันพันเนี่ยหมดหลุดปฏฐานะหาระยောက်ตัวไปเตต่องทาหาตุปิกันนี่บาไปปฏฐานะหาระนิติยောက်ตัวไป ဗဒ္ဓဌာနဆိုတော့ဘာပုတ်ဘာပုတ်ဗရဒ္ဓဘုဌာနဘုတ်ဗဒ္ဓဘုတ်ဌာနဘုတ်ဗောဩဗရဒ္ဓဘုတ်ပုတ်တညုတ်ပုတ်နဲ့နင်လုံးနေဒုက္ခပါပဲနင်လည်းလွယ်ဗရဒ္ဌာနဆိုတော့ဘာပုတ်ဘာပုတ်ဘာပုတ်ဌာနဘုတ်ဗဒ္ဓဘုတ်ဌာနဘုတ်ဗဒ္ဓရဲ့ဌာနရဲ့နှစ်ပုတ်ဆက်ထားတာဗော အဲ့တော့ဗဒ္ဓဆိုတာဘာလဲဌာနဆိုတာဘာလဲမသိသေးဘူးပေါ့နော်မှန်ပါအဲ့တော့မသိတော့သိအောင်အဘိဓမ္မာထာလေးတစ်ခုရွတ်လိုက်ပေါ့နိမိတံနိမိတံကာရဏံဌာနံအနံပိသံနိဗ္ဗာန်တံနိဗ္ဗာန်ဟောဤသူသဘောဤသူပစ္စယောသိသွားပြီလားမှန်ပါအဲ့ဒီတဲ့ဘာပါလဲ ဗဒ္ဓဌာနဗဒ္ဓယောဌာနယောနှစ်မျိုးလုံးပါတယ်ဗောဒါဆိုဘာဟောပုတ်တည်လဲအကြောင်းဟောပုတ်တည်နိမိတံကာရဏံဌာနံပဒံဟောဗရကလည်းအဲ့ထက်ပါတယ်နော်နိမိတံကာရဏံဌာနံဟောဌာနလည်းအဲ့ဒီထက်ပါတယ်နော်ဒါဆိုဗဒ္ဓလည်းအကြောင်းဌာနလည်းအကြောင်း အတိပ္ပေတုပုတ်နှစ်ပုတ်အနတ်တုပုတ်နှစ်ပုတ်ဆင့်ပြီးတော့ထုတ်လို့ရှိရင်ဆင့်ပြီးတော့ရေးလို့ရှိရင်မူလအနတ်မြင့်နေတဲ့ဒါဆိုရိုးရိုးအကြောင်းမဟုတ်တော့ဘူးအကြောင်းဆိုမှအကြောင်းတကယ်အကြောင်းဗာလဲအကြောင်းဆိုမှအကြောင်းအော်ဖရိတ်ဉာဏ်ကြောခွာမသွားနဲ့ဘယ်လိုလဲအကြောင်းဆိုမှအကြောင်းတကယ်အကြောင်း တကယ်အကြောင်းဆိုတာဘာလဲအနိကတ်ဆုံးအကြောင်းပေါ့ဗာလဲအနိကတ်ဆုံးအကြောင်းအနိကတ်ဆုံးအကြောင်းအကြောင်းဆုံးမှအကြောင်းကလေးအကြောင်းဆိုကလေးကအတိုင်းတာမန်အကြောင်းတော့မဟုတ်ဘူးပေါ့ဟုတ်လားမှန်ပါဆရာသမားနေတဲ့ဒီလိုအဆောင်ဆိုရင်တော့အကြောင်းဆုံးမှအကြောင်းတို့ပြောရင်ဝိုင်းပြီးဟာတိုက်ချာမှာအကြောင်းရတယ်ဒီနေ့တောင်တပည့်တော်ဗာတပည့် ကွင်ပေါက်ဆကရေတိုင်းအလက်ရမိုက်မှာသင်ကြားပြတာပူဇာကွင်ပေါက်ဆလေးနဲ့ရောက်လာပေါက်ဆလေးဆိုတော့အလိုလိုက်စားစရာရှိကျွေးအလိုလိုက်ထားတဲ့တပည့်တော်ဆရာသမားလိုက်လှင်တာဒီနေ့မနက်မှာတွေ့လို့တဲ့လှမ်းပြီးဖုံးဆက်သေးတယ်
ตึงน้องมาโมบุโลแท้นี่ล่ะหาบ่ผิดโลจ้องว่าเนเน่ตอกเปียงนี่ล่ะเฮ้ยๆอะยินเดโลจีนี่โมบุอะยินเดโลจีนี่โมบุหาอะกว่าดาซีรีนายกอะซีวีถ่ายพี่รออะซีวีส่งเฉ็ดๆอะซีรีตกไล่เนเน่บ่บ่เปลี่ยนช้วยไล่โลอเมเนเน่ลีตอกเปียงโลผิดนี่ล่ะอะยินเดโลโมบุอะยินสุบเป็ดแท้นี่ล่ะตูเปียโลว่า จ้องสู่มาจ้องสู่กระเดะค่ะไดเสียตมะจ้องမျိုးတော့จ้องสู่มาจ้องတော့တော့တော့မရအောင်တကယ်ဟီးထနေပြီးတော့ကိုပဲနတ်ဘုံနတ်ဘုံဆံမျိုးကြီးတကယ်စပယ်ရှယ်ကြီးလေအင်းပြည်စိုးစာပြည်စုံတဲ့ပုံကိုယ်တွေလေလူတန်းထောက်ပံ့မှုနဲ့စောက်တဲ့เจ้าကြီးတွေလေအင်းတို့တင်တော်နေတော့ရှိဦးထင်ပါတယ်เนาะเจ้าสู่มาจ้องတော့တို့တင်တော်နေတော့ရှိဦးထင်ပါတယ်အခုတော့ပြဇာလေးတော့နည်းနည်းရှိပါတယ်เนาะ ธรรมสกุสุนน่ะเลยไม่สู้บ่เนาะดีกว่าก็ก้าวเม็ดสุนน่ะเลยไม่สู้บ่เลยจ้องสู่มาจ้องบ่ปะเสียชื่อไปเลยจ้องสู่มาจ้องเว้ยก้าสู่มาก้าเว้ยกว่าสู่กระเดะเนี่ยพุ่แช่พุ่แช่ม้องนี่เด้ฮู้ล่ะตึงหนองซี้เว้ยก้าတော့ก้าสู่มาก้าโหลต้องโหลไม่เอาสเปเชียลก้าหมดโหลดิถ้าสู่อาจารย์สู่มาอาจารย์สู่กระเดะค่ะแต่ยูยูจ้องเนาะหมดโหลตะแก่อาจารย์ တကယ်အကြောင်းဆိုတာပါလေအနိကတ်ဆုံးအကြောင်းဒါဆိုနားလည်သွားပါပြီနော်အဲ့ဒီလိုအနိကတ်ဆုံးအကြောင်းတွေကိုလိုက်ပြီးရှားပွေဖော်ထုတ်တဲ့နိတိကိုတော့ဗာနိတိပရထနာဟာရနိတိကဲအဲ့ဒီပရထနာဟာရနိတိကဆရာသမားတို့စပယ်ရှယ်တောင်းတင်ဆရာသိမလို့တော့ပါဘူးမြည်သိအတွက်ကြောင့်နိဟုမူကကရိယာ၅တန်ထုတ်နိတင်လိုက်တော့အဲ့ထဲအကုန်ပါခုံတာဟုတ်လားအဲ့တော့နည်းနည်းပါးပါးပြောလိုက်ရင်ရပါပြီလေ ပရထနာဟာရနိတိထုတ်တော့မယ်ဆိုရင်လည်းပဲအပိုင်းခန္ဓာလေးတွေတော့တပည့်တော်တို့ခွဲရအောင်ပါပဲတဲ့သူကြတယ်နော်ဆရာသမားအထာသာလေးကြီးကရိယာ၅တန်ထုတ်တယ်လို့၆ပိုင်းမခွဲဘဲနဲ့အပိုင်း၅ပိုင်းတနည်းအားဖြင့်နေရာ၅နေရာတတ်မှတ်ထားမယ်ဟေ့နေရာ၅နေရာဆိုပြီးလက်မသွားနဲ့တော်တော်များများကရိယာ၅တန်ထုတ်နေတဲ့သူတွေလေမှန်ပါနံပါတ်၁နံပါတ်ကကြီးအာဟုဇောအာဟုဇောမာဟုဇောအာဟုဇောရာကောက်ရတဲ့နေရာ
ဘုရားဉာဏ်တော်ကိုရောက်ရတဲ့နေရာ။ဘာကြီးပရိသတ်ဘုံကတော့တရားကိုထင်ရှားတဲ့နေရာ။ပရိသတ်ဘုံပဲတရားကိုထင်ရှားတဲ့နေရာ။ငါဘာယထအရာဘာယထအရာခန္ဓာပင်စကားဒရက်ကိုအရာအောက်ထားတဲ့နေရာ။ရလေမာနေရခိုးတော့ငါဘာနဲ့ဘာနဲ့ပြုတ်သွားလဲကရိယာငါတဲ့ထုံးတော့ငါငါကပါလေဘိဓမ္မာတေကိုခင်ရှာရအကြောင်းပြုမပေါ်လွယ်အဲအကြောင်းကျိုးမပေါ်လွယ်ဘူးဆိုတာတာကြီးကနေခါကြီးတဲ့ထဲလို့မရဘူးအဘိဓမ္မာတေကိုတော့ထင်ရှားတယ်ဆိုရင်လက္ခဏာတွေစလုံးကနေအခုပါနဲ့မဆိုင်တော့ဘူးလက္ခဏာတွေစလုံးကလေသူ့ကိုဖြုတ်လိုက်တော့ဟောဥစ္စာသူကိုဖြုတ်လိုက်တော့အကြောင်းကျိုးအဲ့လိုမပေါ်လို့မထင်ရှားဘူးဆိုရင်ဗရဒ္ဒနာတော့မှမမေ့ဘူး။ဘာကြောင့်မမေ့တာလဲ။ဗရဒ္ဒထာနာဆိုကြတဲ့ကတည်းကအကြောင်းဆုံးမှတကယ်အကြောင်းရှာတာ။အကြောင်းကျိုးစပယ်ရှယ်ထင်ရှားမှမေးမှာ။ရှင်းတယ်နော်။ဟာ။ကရိယာငါးတန်းထုံးနည်းနဲ့နည်းနည်းလေးဟောဖြစ်သွားတယ်နော်။ဟာ။နောက်ဆုံးမိတ်တပြည့်လို့ဘာလဲဗျာ။တဘာဝတောက်ဆပြီးတော့ထုတ်တဲ့နီးဆိုတာလည်းပဲအဲဒီမှာအဲ့လောက်ကြီးမသုံးပါဘူးဗျာ။တဘာဝတောက်ဆတာဒီလက်ကဘာဝလင်္ကာရထုံးနည်းနဲ့လှန့်အာယုံပြုပြီးထုတ်မယ်ဆိုတော့ထုတ်လို့ရတော့ဗောဒီမှာမသုံးပါဘူးပိုးစကားဆရာတော်လေးလည်းမမေးပါဘူးဘယ်လောက်ဆိုရလဲဘာတို့လာလဲဘာယထဘာယထခန္ဓာပင်စကားတစ်ရက်ကိုအရာကောက်ပြီးတော့ဆိုရင်တော့သူ့ကိုအကြောင်းရှာနီးအကျိုးရှာနီးကနိယံနဲ့တကွာရှိတယ်နော်ဟုတ်ပါဘူးဘုလန်ကလေးလာနေတဲ့ရှင်ပြလေးလည်းပဲကြက်ထားမှာပဲဒါဆိုပြန်ပြီးပြောတော့မဟာကုသိုလ်အကုသိုလ်အရာကောက်ရင်ဘယ်နိယံနဲ့အညီသွားဘောပင်ဝိရိသရဲ့နိယံနဲ့သွားဟုတ်လားရေကြီးတစ်ခေါက်လောက်ဆိုပြပါဦးဘောမေပတိသဗ္ဗုတိပဏိတိဘောဓောပသတ္တယောနိအကြောင်းကြီးပြိစိတောပသမရဝိပံမဂ္ဂုညံတယံနိဗ္ဗန္တအကုသောမပြန်စုပါတယံအပင်ယဟုတ်ပြီနော်ခဝေတဲ့မဟာဘောဓောပုဒ္ဒရာဝိပဒနာပညာကိုအရာောက်ထားပြီဆိုရင်တော့တဲ့။ဘာနီးနဲ့သွား။ဝိရိယနီးနဲ့သွား။ပြည်ရမှာတဲ့ထုံးကြီးတော်ပြောထားတယ်လေ။အဲ့နီးနီးနဲ့ပဲသွားမှာပဲ။ခက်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 မို့
खावे होरा ने नोगो जाकाओ ये नो दुरुबी नी जारे नी है तो दुरुबी नी बारबी सागी श्रीया सादोनी अली ने जीतो आम मोला अन्य अली ने तभी तो बीच टे माहो बीजी अफाइली लोग थरे अब तो ढंग लो स्वेलो यादी रे थे माये यारे थे माये अरे साउथ है मां बारे ले था दादी नी साउथ है मां बारे नो हो भी है काजी का रो देश तो मुग दिए वो ठीचा रे था काजी ने लेचे लो से भी काजी ने लेचे लो से भी कांगे ने लेचे लो से भी तो देश तो मुग दिए वो ली रो ठीचा चा ली रो लुई मिन ने यारे सुई नो बेनी ने तो देश तो मुग दी ने तो देश तो मुग दी यारो खा के के वो जावी था दी वही साये चाओ อัตวะเยเจ้าสรามรณะมุสสายาปิลิตานะมะเวนะโตอะลุลาเรถิมายะหุล่ะสรามรณะมุสสาบ่เปียเนาะถ้าสุยะตั่วไปเนาะบีซีพี่แล้วจังว่างาละบาเลยเปียบาเยทะท้องสุราบาเยทะอะยะขณะเป็นสกะก็ยากอกไปแล้วทุ้งสุราตู้ด้วยนิยันดีตันชื่อ ပရိသေသုစုကြည့်လိုက်ပါဘာယတာကောယူကမညလောကီခံအဝိဇ္ဇာတနာဥပါဒကံအပရဒံယင်တို့ငါးပါးအကြောင်းများတပွားစရုပ်ယံအဝိဇ္ဇာသာသာပရဒံများသင်္ချာပေါ်လင်းပြန်အတ္တကလေးစုသတ္တသမုဒ္ဒာနိကာဒုဒ္ဓမာအာဒာယိပရဒံ ပုံညာပုံညာဝိပါကသောအကျိုးမံယေတုသုံးပါအကျိုးများသဘောစရုပ်ယံပုံညာကျူတွဲကုသိုလ်ဆက်ဝိပဝိညာဏံအပုံညာကျူတွဲအကုသဆက်ဝိပဝိညာဏံဝိပဝိညာဏအကျိုးကနာမရူပကံနယုမဆက်စိတုတဲ့သုံးရဲ့သရမရဏံ အဲ့ဒီလိုရအောင်ကြက်ထားရမှာလေဗျာအဲ့တော့ဘယ်သေးပါလဲဆိုတဲ့ခါကျတော့နိတိဟာရဘောဓိအဲ့ဒီစာအုပ်ကလေးတအုပ်ရှိရင်လုံလောက်ပါပြီနိတိအတွက်ကတော့လေနိတိဟာရဘောဓိဆိုတဲ့စာအုပ်ကလေးထဲမှာပါပါတယ်တဲ့အဲ့ဒီစာအုပ်ကလေးတအုပ်ရှိရင်ကိုအစဉ်ပြေးသွားပါပြီအခုဆရာသမားတင်လိုက်တဲ့ဟာလေးနဲ့ကိုကြက်ထားတဲ့အဲ့ဒီစာအုပ်ထဲကနိယံလေးတွေနဲ့ပေါင်းဆက်လိုက်ရင် အေးစစ်စစ်ထိုင်ပြီးတော့ရမယ်နံပါတ်ပဲလို့တော့ပြောလိုက်ပြီတော့ရာကောက်တော့မှန်ရမယ်ပေါ့ရာကောက်မှန်ရင်တော့မရဘူးပေါ့ပြီးစေဒါဆိုရင်တို့အခုဟာကတော့နေရာအားလျော်စွာထုတ်တဲ့အောင်ဆရာသမားပြောလိုက်ပြီနော်ခန္ဓာ၅ပါးခန္ဓာပစ္စကားတဲ့ဘာရထာယခန္ဓာပစ္စကားတဲ့တသိကတာဖြစ်တဲ့နေရာမျိုးမှာမင်းပဲဘာရထာယခန္ဓာပစ္စကားတဲ့ရပြီဆိုလို့ကြည့်ရင်အခုစောစောကဥပရိဒိဆိုလိုက်တဲ့နေရာန
याँ को बता याँ जैसा माँ दिनिया माँ जैसे आत कुजी रे हर दिनिया माँ जैसे आत कुजी रे दिनिया माँ जैसे आत कुजी रे खाओ ही ने खाजी मचे याँ वो नन्हे ले चिड़ाई होने जा बीजे को यादें याँ ठाई दे जैसा ली रिले बे याँ लो ठाया रे वही साने सरना पाऊँ यारे वही साते दे ले เนาะบริษัทนาราทุโดเมนี่ดันสาโกนี่กงเปล่าเสียงดูกูสาโกมาอปัญจีนะปัญชีเมบาไบบาไบอรุญญาโรญญาไบเนี่ยอรุญญาโรญญาไบปีตาอองเปล่าบาอองบาไบเนี่ยบาไบอรุญญาโรญญาไบเนี่ยอรุญญาโรญญาไบอ๋อสุดาอวะอวะสุดาอ้าวดองเนี่ยกูบอกฮอดล่ะอ่าบริบาลเนี่ยตูโดดองๆๆ ที่อุดรุ่นดาวอ๋อสุราอวะอวะโอ้ว่าตาลีอ๋อวะอวะอวะระดีเอาแต่งสาอาเป็นชูอีสุราคู่ระลีอ๋อโอ้รู้อวะรู้สุราเอาสุรเอ็ดไปกูยาเลยเอาละอารมณ์ชารมณ์ชาอาลีจารอบาลเลยแท้สุรเอ็ดไปกูยาเลยเนาะโอ้มาสุนโนแอปจูบีแอปรันแอปแท้บีเด็ดอะรันแอป ปริจาระพระนั้นโมหุตุจาระท้าวมาเนาะอ้าวกูยี่เซียมาเนาะตัวจาระปริจาระ
hobby sit down out time challenge ni ke hobby da so yin aw awa awa so da aw aw go sin yin aw rong sha rong sha a that go tat yin a rong sha rong sha da so aw sin de so da ba le a that tat de so da ba le da bi lo sia tama pyo de ni le da bi lo be lo ma ma me rokkha rong la ni ba ni de rokkha rong la ni तिबेन दटाले ल आयो ပြုတ်လိုက် break ကြီးတဲ့ ground ကြိုက်ပြီးတော့တဲ့ကျွန်တော်တော့မပြောတော့ပါဘူးเนาะကျန်တဲ့မြင်ကွင်းတော့မပြောတော့ပါဘူးဟိုတလေဟိုတလေကဒီတစ်ပင်ဘာတက်ပြီးသူလောက်နေလေတစ်ပင်ဘာတက်နေလေ break ကြီးတဲ့ ground ကြိုက်ပြီးတော့တဲ့တစ်ပင်ဘာတက်သွားပြီတဲ့ break နင်းတစ်ပင်ဘာတက်တယ်လို့အောင်းမိလိုက်တော့เนาะနင်းတက်ပြီးခဲသမျှတော့ဒါတစ်ပင်ဘာလို့ပဲထားလိုက်တာနင်းရောက်သွားပြီတရားနာနေတက်ပြီးခဲ့တဲ့မြပဲနေတက်ပြီးခဲ့တဲ့မြတော့ဒါဒီဟာပိုင်းကိုအဲ့ဒါအထက်လို့ခေါ်မလားအောက်လို့ခေါ်မလားအောက်ပေါ့မတက်ရသေးဘူးဒါသစ်ပင်ခွာကြရပဲရှိသေးတယ်သူကဆက်ဆက်သုံးနေရှိဆက်မတက်ရသေးဘူးတဲ့ဟိုဘက်အထက်ကြတော့အဲ့ဒါကြတော့ပေါ်သွားပြီပေါ့နော်မတက်ရသေးတဲ့နေရာတွေကြတော့အထက်ဒါဆိုရောက်ပြီးသားနေရာကိုဟာမရောက်သေးတဲ့နေရာကိုဟုတ်လားပါဏိလေဒုက္ခဒုက္ခနီးဘာတက်တဲ့နီးသိပင်တက်တဲ့နီးအဲ့ကလေးအတိုင်းမမိတော့ဘူးတပည့်တော်အနန္တကိုင်းဝင်ကြီးစုရှင်ဆရာတခင်နေဓမ္မနဲ့ကြီးစုဆက်ခွင့်ရတယ်နော်ဖရိတ်ရှင်နင်းလဲနင်းလဲကြငါဆက်အောင်တော့နင်းဆက်မစီလဲဖုံးဆက်ပြီးလဲအောင်မယ်တော့မလုံနဲ့မလုံနဲ့ဗျဟဲ့1360နဲ့3ခုနှစ်ကတနှစ်ထဲဆရာသမားစီမှာစာဝါလိုက်ပို့တယ်ဓမ္မစရိယတန်းစာဝါဒီနေ့ဒီချိန်ထိပြန်တင်တဲ့အချိန်ဆရာတင်လိုက်တဲ့ပညာတွေကခေါင်းထဲအော်တိုမက်တစ်ပြန်ပြီးပေါ်တယ်ကျန်နေနေရတာတပည့်တော်မှတ်ညာနေတာစာနေရာမှာမှတ်ညာနေတယ်ဆရာတင်ထားတဲ့ပညာနေရာဆိုတော့3ခွင့်တာတဲ့အချိန်ခေါင်းကဖတ်ခနေဆိုပြန်ပြန်ပေါ်တယ်ဘရိနေတော့ကွာချက်ဘရိကတော့သူ့တွေဘလို့တင်မလဲငါ6ကျုံမှနင်းတပည့်ဟုတ်ပြီရောက်ပြီးသားဆိုတာပါလေထပ်ပြီးတော့ပြောတော့မယ်နော်မှန်ပါရောက်ပြီးသားဆိုတာပါလေထပ်ပြီးတော့ပြောတော့မယ်သင်ကြားတဲ့ဟာလေးတခုလည်းပြောရလဲမလားအဝိဇ္ဇာကြောင့်သင်္ခါရကြောင့်ဝိညာဉ်ကြောင့်နာယုတ်ကြောင့်သလယတနာကြောင့်ဖတ်တာကြောင့်ဝေဒနာကြောင့်ဘယ်လိုပဲထားလိုက်ပါတော့လေနော်အဲ့ဒီအခုဒီရောက်လာပြီနော်အခုဝေဒနာရောက်လာပြီအခုလက်ရှိကဘာလို့လဲဝေဒနာအခုလက်ရှိဝေဒနာလို့အာယုံပြုတ်လိုက်တော့နော်ဝေဒနာလို့အာယုံပြုတ်လိုက်ပြီနော်ကြောလာပြီးသားကိုလျှောက်လန်းခဲ့ပြီးသားအရာတွေဟာအဲ့ဒါဘာခေါ်လဲဟောတော်ပါဘုရားကိုလျှောက်လန်းခဲ့ပြီးသားအရာတွေဆိုလို့ရှိရင်ရှေးကအဝိဇ္ဇာပစ္စယသင်္ခါရသင်္ခါရပစ္စယဘာညာဘာညာနမနမတက်လိုက်နေတက်လိုက်ရဲ့တနာပစ္စယဖတ်တော့ဖတ်တာပစ္စယအထိဖတ်တာအထိပေါ့အဲ့ဒါတွေကကိုလျှောက်ခဲ့ပြီးသားကြော်ခဲ့ပြီးသားဖြစ်လို့ဟောတော်ပြောတော်ရှာအကြောင်းတွေလားအကျိုးတွေလားအကြောင်းတွေဒါဆိုရင်အကြောင်းဘက်ကိုတက်ရင်ဟောတော်ပြောတော်ရှာဒါဆိုဟိုဘက်တပြည့်တော့စာတင်စရာဆက်တင်ဖို့မလိုတော့ဘူးဝေဒနာပစ္စယသနာတနာပစ္စယဥပါဒနာကဒီလိုမရောက်သေးဘူးလေမရောက်သေးတဲ့ဘက်ကိုအဲ့ဒါဘယ်လိုခေါ်မလဲအကျိုးပေါ့ဒါဆိုအကျိုးဘက်ကိုသွားရင်တော့ဟောတော်ရှာတော်ရှာဟုတ်လားအကြောင်းဘက်ကိုသွားရင်ဟောတော်ရှာတော်ရှာအကျိုးဘက်ကိုသွားရင်ဟောတော်ရှာတော်ရှာအကြောင်းဘက်ကိုသွားတဲ့အခါတစ်ချက်ထည့်သွားရမှာလားဆိုတော့တစ်ချက်ထည့်လားဟုတ်ပါဗျာဘာဖြစ်လို့လဲဒီကောင်ကျွတ်လိုက်စမ်းဟောတော်ရှာတော်ရှာအောရုံရှာအောရုံရှာပြောဟိအောရုံရှာအောရုံရှာဂါမေဂါမေရာတိကျွာတိုင်းကျွာတိုင်းမှာရေရှိတယ်လို့ဂါမေဂါမေနှစ်ပုတ်ထပ်ပြီးလဲဆိုလိုက်တော့ဝိဆာသဘောပါသွားတော့တရွာတယ်လားဟုတ်ပါဗျာဟုတ်လားကျွာတိုင်းနားလည်တယ်နော်အော်ရုံရှောရုံကြဆိုတော့တစ်ချက်ထည်လားဟုတ်ပါဗျာအကြောင်းတိုင်းရှင်းတယ်နော်ဒါဆိုအာရုံရှာရုံရှာကြတော့လဲပဲအာရုံရှာအာရုံရှာအကျိုးပရိတ်လုံးငပြင်းနေတဲ့ရှေးဆရာတော်ဘုရားတွေကလှုပ်ထားတာလေပရိတ်တို့ကြတော့ငပြင်းလေအကြောင်းဘက်တစ်ခါတစ်မျိုးပဲထုတ်အကျိုးဘက်တစ်မျိုးပဲထုတ်ပြီးပါအကြောင်းကျိုးထုတ်ပြီးပြီတဲ့ပု္ပ္ပစာအပ်ပြီးပြန်လာပါလေဖြည့်လွတ်အပ်ပြီးပြန်လာပါလေအဲ့ဒီလိုငပြင်းနေမပြင်းအောင်လို့ဆိုပြီးတော့
တချက် ထဲတော့ မြင် ထုတ်လို့ မရဘူး ရှင်းလား အာရုံ ရှာ ရုံ ရှာ ဆိုတော့ အာရုံ ရှာ အာရုံ ရှာ ဟုတ်လား အဆက် အဆက် ထုတ်အောင် ဝိစာ သဘော လေး အဆက် အဆက် ထုတ်အောင် ဟုတ်ပြီ ပြီးစေ ပြီးစေ အဲ့ဒီလို ထုတ်တဲ့ ခါကျတော့ လဲပဲ တဲ့ ကရိယာ 5 တန် ထုတ်တယ်လို့ မျိုး ရော ကျိတ်လိုက်လို့ တော့ မရဘူး တဲ့ ကရိယာ 5 တန် ထုတ်တော့ တပြည့်လို့ ရော ကျိတ်လိုက် တဲ့ နည်းနည်းသိလားအချို့နေရာမျိုးဆိုလို့ရှိရင်တေပိတနည်းနည်းပြေဆုံးခြင်းသင်ပင်စာနန္တရိယကမ္မကင်းခြင်းလောက်တယ်လေပရိကံဥပ္ပစာအနုလောကိုယ်တော်ဘုရားတိုင်အောင်တော့တိုင်အောင်တော်ဒီနဲ့စသည်ဒီနဲ့လောက်တာလေအခုအဲ့လိုရောကျိတ်လို့တော့မရဘူးတဲ့ဗဒ္ဒဌာနတဲ့ရောကျိတ်လို့ရတာလားဗဒ္ဒဌာနလားဗဒ္ဒဌာနဗဒ္ဒဌာနသဘောပေါက်လားပါလေ အကြောင်းဆိုမှအကြောင်းတခဲအကြောင်းအနီးကပ်ဆုံးအကြောင်းတစ်ခုချင်းစီပဲသွားရတယ်ဟုတ်လားတခုချင်းစီသွားမှာရှိသလောက်သွားမှာအကြောင်းပဲရှိသလောက်သွားအကျိုးပဲရှိသလောက်သွားဟုတ်လားအဲ့ဒီလိုသွားမှာတဲ့ကရိယာ၅ရံနှုံးကတော့ဒီလိုငါးချက်ထဲဒါဆိုအခုဒီမှာကြတော့ရှိသလောက်သို့တော့ပုစကဆရာတော်ဖျားတွေကတခါတည်းကြတော့ညှရတယ် သူကအော်လုံးရှောလုံးရှားပဲငါးချက်အားလုံးရှားလုံးရှားပဲကိုပါလေငါးချက်စတဲ့ပဲအဲ့လိုလေးတွေမိတဲ့တယ်ဟောနှစ်ဖက်ပေါင်းလိုက်တော့တက်စေတက်စေဆိုတော့တကုတ်သူတမက်ပြေးမယ်ဆိုတော့သဘောပေါ့စင်မက်ပေါ့ဒီလိုလေးတွေလည်းရှိတယ်လေအဲတချို့ပုစကတွေကြတော့အဲ့လိုမဟုတ်ဘူးအော်လုံးရှောလုံးရှားအားဖြင့်သာထုတ်ခဲ့ပါဒါဆိုဘာမှမပါတော့ဘူးအော်လုံးရှောလုံးရှားမှာတချို့ပုစကကြတော့အဲ့လိုမဟုတ်ဘူးအားလုံးရှ
ထုတ်ပုံထုံနီအောက်မှာလာပြီထုတ်ပုံထုံနီမဟုတ်ဘူးစကားသုံးနှုံးပုံသုံးနှုံးသုံးနှုံနီအောက်မှာလာပြီဒီဖော်မြူလာလေးရအောင်လုပ်တာတချို့ကလေးတွေပုံစကားမေးတာကအော်ဖက်မေးတာအော်လို့ထင်ပြီးတော့ပဲဖြေးခဲလိုက်တယ်ဘာသူသုံးနှုံးနဲ့သုံးနှုံးရဒီသုံးနှုံးနဲ့ဖြစ်နေတယ်ဒါဆိုရင်အော်မဟုတ်ပဲဘာဖြစ်သွားလဲအာဒီဖြစ်သွားဒါဆိုအော်ဘက်ကိုသွားကြည့်ရင်အော်ဆိုတာ အခုလက်ရှိကောက်ထားတဲ့ဝေဒနာကဘာလဲမုတ်ချဟုတ်လားအော်ဆိုတော့အောက်အောက်ဆိုတော့အကြောင်းဘက်သွားမှာမဟုတ်လားဒါဆိုရင်ထိုဤဗဒ္ဒထံကဗဒ္ဒထံဆိုတာဘာလဲအကြောင်းထိုဝေဒနာဤအကြောင်းကားလို့ပြောတာအကြောင်းဘက်သွားမှာမဟုတ်လို့ဗဒ္ဒထံဆိုတာအကြောင်းတော့အဲ့ဒါလေးခေါင်းထဲမမေ့စေနဲ့အသုံးနှုံးကဗဒ္ဒထံဆိုတော့အဲ့ဗဒ္ဒထံကြီးခေါင်းထဲကလွတ်သွားတဲ့တယ်ဘာလဲဤ ဒီကဟာလေးလေအာဘယ်လိုလဲဟိအီဘယ်လိုလဲထိုအီဘရဘရထံကွက်လက်တီတို့လည်းပါဦးထိုအီဘရဘရထံကွက်လက်တီဟုတ်ပြီဒါကဘယ်ဘက်လာလဲအကြောင်းဘက်အောဖက်လာတာအကျိုးဘက်သွားရင်ကြတော့အဲ့ဒီလိုမဟုတ်ဘူးအခုလက်ရှိဝေဒနာလေအာ ထိုဝေဒနာသည်ဝေဒနာပစ္စယသနာမလားထိုဝေဒနာသည်တဏှာဤပရထံသည်သူကြတော့ဤလားသည်လားသည်ဒီကောင်မကြည့်နဲ့ဒီရှိအောင်ကြည့်ဟုတ်လားဒါဆိုလို့ရှိရင်အောဘက်ကိုသွားရင်ထိုဤဤနော်အာဘက်ကိုလာရင်ထိုသည်သည်နော်အာဒါမှရတဲ့ရပါလျက်နဲ့အမှတ်တမှတ်မှမရပဲဆုံးရှုံးပြီးတော့ ဟုတ်လားအာတပည့်ကတော့သူ့ကိုယ်သူတော့ရတယ်ပဲအာဆရာသမားစပယ်ရှယ်ကိုရတာပြီးတော့ဒူးဒူးပြီးနေပါတယ်ဘာရာကြီးနဲ့နေရင်နဲ့စပယ်ရှယ်ကိုဖြည့်ခဲ့တာတပည့်ရေထွက်လဲထွက်လာရောအောင်စင်းလဲထွက်လာရောမပါတော့ဟာတပည့်တကယ်ကိုရတာတပည့်တော့တကယ်ရတာအာတကယ်ရတယ်ဆိုတဲ့အထဲမှာတကယ်မရတဲ့နံပါတ် 30 ကကိုလူကအောဘက်ကိုသွားတာကိုဘယ်လိုလာထားလဲသိနဲ့လာထားတော့ကိုလူပြဿနာတက်သွားဟုတ်လားအမှတ်တမှတ်မှမရတော့အမှတ်တမှတ်မှမရတော့စာချရမ်းမှာ 10 မှတ်လွတ်သွားပြီဆိုရင်ကိုလူကြီးကျန်တာ65မှတ်ပြည့်ဖို့ဆိုတာသိတော့မလွယ်တော့ဘူးလေတော်တော်ကိုကျွန်းကျွန်းကျင်ကျင်နဲ့စပယ်ရှယ်ရထားတဲ့တပည့်ဆိုတော့တမျိုးပေါ့ဒီကြားထဲဟိုကရှော့ဒီကရှော့ရှေ့အောင်ပါပေါ့ဒီကြားထဲအမှတ်အတီလက်ရေးကလည်းပဲတော့ချက်တောင်ချက်ပဲပဲညောင်ချက်ထားတော့ဟိုကအမှတ်ကပြီးကျင်တော့ဦးလေး လေကြီးစကားပြောတယ်နော်ပြောပြီးပြီနော်ဘဲပင်ညောင်းလို့ဒါမှမဟုတ်ဆရာသမားတို့လို့လက်ရေးဝိုင်းဝိုင်းဆက်ဆက်နဲ့မလှဘူးဆိုရင်တော့ဆရာသမားမျက်နှာတို့လေ
वाइन वाइन से ऐसे ने ओह मनालो भी अभी मजीवाने हम रही वाने मैंने यार भी अब जाने सियादमा में नालो वाइन वाइन से ऐसे लो मनालबू सुई दाउ मावे ब्लूरो पिया में शिंशिं ले ले नीरो पिया में सन्नित जाली पिया में हो भी ना बी से पिया दो भी दिलासो दो भी है तो दाले जाऊं बोझ कुदो देखो लाओ थोक भी आला है मक्का खेर है तो जंग से आदमा बामा बियोस आलू बाहु कुदो तो ने कुला बोलो तो मैं तू ना दिलो के रमला लव से हम रे ब्रह्माने विदारी दी इतना दी ब्रह्मानो जातो हरो जादी ब्रह्मानो उदो उदने दाने अंजी तो नहीं लातो दियारो इ ब्रह्मांगो ओरुंजो रुंजा अभिलगो ลกองลกองลุกขึ้นเอาเนาะตะคาเรตั้วไล่တော့ยาบิเลอารมณ์ชารุงชาอาเปญละกองชื่อมาอารมณ์ชารุงชาอาเปญละกองลุกขณะยัดทาเกเลยเลยอะกูจะมาอารมณ์ชารุงชาอาเปญละกองไอ้ละกองนึกกูตั้วเสร็จเลยบ่สีจองลักษณะชื่อตัวหาดิประธานารามีอีบี้สิพี่รอสุไข่มณีรองเนาะเราสุยาบิดีตะคาจะเนาะกูรอลีตาเรากุตุลีเมเลกุตุตรอกาจีอุสุเนาะดีราจะเรากุตุปုံเซนตะคูละ เราอย่าเลยบ่าวอะคูย้อนนี่มาแล้วเปียบ่เวมดีตะบุรีกูพาเปลี่ยนไล่อยู่มั้ยเจ้ามีหันเปลี่ยนไล่อยู่มั้ยบ่ฮู้ล่ะอ่าต้องไล่บ่าวโหเจ้ากูบรรดาณวิสาเรติอิตินาติบรรดาณอบรรดาณสาโตอารุสาติบรรดาณารุโหโตวสนนะเนอันนี้ต้องไล่ลาโตเตียรุโกอรุโสโลชาอะเปลี่ยนบ่าว ပေါ်ပဲပဏိတိဘုဒ္ဓဘက်တတ်ထံရှောတိတို့ဤပရဒံအတ္တဓမ္မသဝနာတိတို့ဤပရဒံအတ္တပုရိသူပဏိတယာတိတို့ဤပရဒံအကနာတိတို့ဤပရဒံအပတိရူပဒေသဝါဒတိတို့ဤပရဒံပုဗ္ဗေစာအကတဘုံညာတာတိဤသို့အထအောက်တောအရုဇောရောရှားအပြင်၎င်းဤဘောကျော်တော့မကျော်စီနဲ့ဘောအကြောင်းနေလေနင်ဖျားဖြစ်မှလာကျော်လိုက်တော့ထူတော့ဟုတ်လား
बोभे बड़ी तबुरी बनीडी बोधो बै बैठें जोनी चाऊची ची सही दो बै माँ जोनी तो मन्नती करा का साबिरो ची उलागे लागे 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 बोभी सगरा बुन्या दाती ली आय माँ आरागु बै कुआ अगु दो बै जाइना सुरो बड़ी दीरा ढोली दीने लोखे लाई बो हो ला बी बी से लोले बाओ छो ती आवा गुदा ले बाओ छो दी โทดะโมเสโตปัตติอะตุจรณเนเนลีตีตันลีรอแจ่ทาเลยะเรลีบาริเลอนายอกามยาจินดุรบารุไล่แซคขันยาจินทุกขติบวะโตยอกยาจินอเปงเงยไนจายาจินสติรุติสติโตอิประสันทีโตตุลุลุไลเนาะตุจรไอตะแจ่เปกาวเนชิเสบิรอมะกาวเนาะอูลอหิโท ดุรบาโตนิสสกัญญาจินดุรบาโตนิสสกัญญาจินอัตตโตจินทุกขติบวะโตทุกขติบวะโตนายยาจินดุรบาเวลีทุกขติบวะลาวยาจินสออเปเจ้าฉินเนี่ยดุรบาเวลีสติโตอิโตติบวะโตลายยาจินสติโตอิปะทะทะติอิโตอัตตะอะรุสะรุสะอะภิละโกอะรุสะรุสะอะภิละโก อารมณ์ชารมณ์ชะอาภิละก็อารมณ์ชารมณ์ชะอาภิละก็สีสิจอลักขณาสีโตหาระติปะระณาระณีหุโลโตกุโตตะปงสันตะคู่แจ่ทาแลอกุโตตะปงสันตะคู่แจ่ทาไลบ่ปงสันแจ่เดะคามากะมุชุโลแจ่ลานี่ยันลีเนหี่แจ่ลานี่ยันลีเนหี่แจ่อ้อปี้ปี้สิดาก็รอตะบี้รอดูอกุโตด้วยอกุโตด้วยมาอารมณ์ชารมณ์ชะอะตั่วจ่ารอสะเปเชะทุ่ลุบ่ก้องลุตะลอกกะลีเปก้องเนอะหะละลีตะคู่ลอกกะลีย่องลุถาละโอ้ล่ะ จันดาตุรุเปปี้สิดาสรุจิดิตะกาจันเนาะมะกุลุอุปัตตนาปริยมะกุลิโลกุตระยาลิเวลุไล่บ่ฮะอะตูดาลิลุนี่จาลิโอบาบาลิแลแคมเปญติหูตออภิเนอญีปริเนเมลุมานิญีริยะเมหาวุนิญีริยะวุเองาฉินีจิปิรอสุจินสุไคเนบางาปี้อองลุมุโลดินี้ตวานี่ดาลิอะซุมไคโนเบเนลิ ระดานาวิสาทิติอิติณาติประดานาระดานาสาโตอรสาติประดานาระอุโสวัฒนระเนอัญญีตนไหลาโตเตยาโตโกอรุโชโรชาอภิละโกอรุชาโรชาอภิละโกสีติยาระกะนายิโตอาราติประดานาอารามีอเวนโตสีติณี ကမိတိဥဒ္ဓဝိနေအညီကုသလောသောဘောအယမဂ္ဂကုသိုလ်သေတုပ္ပကိုမဂ္ဂကုသိုလ်ပ္ပယာဤမဂ္ဂကုသိုလ်ပ္ပကိုယူ၍ဒုမဂ္ဂကုသိုလ်သေတုပ္ပဤဟုတ်ပြီအကြောင်းနေဆိုတော့တို့နည်းနည်းလေးသွားကြည့်လိုက်ပါလားခေါင်းနဲ့ဆင်းကြည့်လိုက်ပါလားတို့အထာတလေးနေတိုင်းဆင်းလိုက်လေဘာလဲဟိပြေပြီးတဲ့နေနေပြီးဆိုကြည့်မေသာတရိယကမ္မကင်းခြင်း สาติปริกังอุปสาอนุโลมโกตระภูดาริเวเนาะอ่าอะไรอิสินเลไตเปตั้วมาเวเนาะอ่าหุบิอาจารย์นี่สู่รออาจารย์นี่สู่รออะกูอะตัวมะกุฏนี่อ่าอาจารย์อะจู่อะจู่อะจู่เปตั้วมาสู่รอถ้าอาจารย์นี่อ่าอะจู่เปตั้วมาสู่รอมะกุฏสันเยอะจู่นี่สู่รอสันยะยินละจิบัวมาสานะตมะปัตติทุกขขันษายะจินบ่ นอกว่าจังเนาะญมะมีตุลายอกยะจินบ่ถ้าตัวมหกุกุตุริอารมณ์ยะล่ะอีโหอ๋อรูปสังสวยเนาะไอ้ตะมานิวรณะสติรูปมากินจินดิโลลงมาบ่ปี้มาสานะตมะปฏิทุกขหุล่ะรูปภงตุลายอกยะจินดิโลล่ะมาบ่อืมปรมสังสวยเนาะนิวรณะมากินจิน ปรมิสานะตมะปฏิทุกขปรมสังพงโตลายอกยะจินอ๋อตะลุละมาบ่เนาะอ๋อหุบิชื่ออาจารย์ก็တော့ตึกไม่กลัวบ่าวตึกไม่กลัวบ่าวปี้สิดาลีริก็จ้ะတော့ดีนิติหาระโพธิสาอุฑโตเวกานิญะกောက်ลั้นจွန်สาอุฑโตดีแท้มาอาจารย์จูลีริကိုเสียรพระริก็เจี้ยปะท่าเลยเลยอ๋ออะล่ะลีริกูก็จิไล่ยอมเวริยะอาโกยะเลยหุล่ะอ๋อ
Siapa aku tu di ni ajar orang meja orang boleh siapa lenyu yang mesir, hola. Siapa di binjari ajar orang siapa dia mah, hola. Di binjari ajar orang siapa dia mah, boh. Aku subung suni ni yang di bari ajar orang, jang syarat dia, jauh syarat dia ajar orang. Kau baca, ay ni yang dia jauh cerita ni. Witi ni suni lepas ay witi jang ni dia, witi jauh ni dia, nampak jauh ni dia, kau baca lupa ni. Hola. Ada ajar orang siapa nama saya nama, lusa ni. กุฎาลาโบยากุบากุโดเซโดบากุยุยเมกุกุโดวาตุอะคุวาลามะกุกุโดเซโดบากุยุยโทมะกุกุโดเซโดบาอีเบรดังกาวัดระบุดีโทอิเบรดังกาลุลงดีโทอิเบรดังกาอุบะซาดีโทอิเบรดังกาปริกันดีโทอิเบรดังกายอดิโตมะนะติกาลาดี โดยเบรดังกาตบุญตุบาริเนียดีโดยเบรดังกาโพรบาระนวมะกนาดีโดยเบรดังกาอันดัตตมะปณีดีดีโดยเบรดังกาเบรดังกาปิตุบาริตาวาตาดีโดยเบรดังกาโพวิสักขะปุญญาตาดีโดยเบรดังกาอินทรเนียกรรมกินจินดี โทอิเบรดังกาเตียบิตาเนนติโตเกจินดีอิโตอัลเดอโรโจโรยาบิลโกโทมะโกกุโตเตโนบันดีนิวรณารุมะกินจินอิเบรดันดีโทอะนุเกเบรดันดีโทดีตุมะโกอะสานะตะมะปะริตุกาอิเบรดันดีโทดียะมะพงโตลายา อีโตอะเดอะอารมณ์ชาโรชาวิลโกที่ที่จองละกันนาจิโตอาราติพระธรรมนาอารามีหุโลโตพระมหาสันตุริยสันตุริยสันอารูปะสันดีดังกุบาราธาลีลุทามะลีทาลีนะลงตวินทามะลีอะเกวิปัทมะดุริยสันสุบาสุฮอล่ะดุริยสันสุบาสุดุริยสันเยอะจองหลุเปียวยิน โซโซตรงนั้นที่พี่รู้ยาบีทาร์เรเทโกปัตมะเซนยาจินลีเทไลบ่ปัตมะเซนยามาดุริยเซนยาเราเอาบุลาปัตมะเซนมามียาดุริยเซนยาบุบ่อะไรลีจาร์กูว่านั่นนี่ดุริทาร์ไลจีทาร์ไลบ่เนาะบีซีที่ที่กาจาโนบรีดูชีเซตัวเลยจ้าล็อกกุดดาราคุดูลีชูบีโรดูดวาจีเลอุลีถ้าส่วนวิทันเดนดีหุดอ่ะเพื่อนเนี่ยนี่แรงงาน วิจารณีอิจินาดีพระธรรมโอพระธรรมโนจัตตารจัตติพระธรรมโนหุตโตวันนี้ท่านนี้อันนี้ตัวไหนลาตัวที่อารุโกอารุชาโรยาบิลโกอารุชาโรยาบิลโกสิ่งที่เจ้าเล่กันนั้นยี่ตัวอาราดีพระธรรมอาราดีเบโดสิ่งที่นี่หัวโมกาวิจารณีดีอุตตภินิยัน กุฎาลาโตโบอายาโลกุระกุฎูโลกุระกุฎูเตโนบะโกยุยโลกุระกุฎูเตโนบะอิเบรดังกาโกระโกระโอโอรันดีโกระโบโอรันดีโกระโบโอรันดีบอโกระโบวาโอรันดีโลตุโลกบอเนาะทำมาโมยมีนสองดีเนจีบอพอบีทุยเบรดังกาทุยเบรดังกา โดยเบรดังกาอุปสาดีโดยเบรดังกาปริกันดีโดยเบรดังกายอนิโตมันติการาดีโดยเบรดังกายอนิโตมันติการาสาดีดีโดยเบรดังกามิสาเอ้ยบอกเลยเอ้ยบอกสาดีดีเราได้เจนเราได้บอกโดยเบรดังกายอนิโตมันติการาสาดีดีโดยเบรดังกามิสาเป็นอะไรกันมากินดีโดยเบรดังกาเทวิตาลีเนี่ยเป็นตรงไงจริงดีอิโตอัลเด อรุณชาตุยาบิลโกโทโลกุระกุตุเซโนบันดีมะกาเนระภูอิเบรดันดีโทดีมิสุนานีอิเบรดันดีโทดีพระธรรมปริตุกายเบรดันดีโทดีเนปัยเบรดันดีอิโตอะเทเดอารุณชาตุยาบิลโกที่ได้เจ้าเล่กันนาจิโตอาราดี Easy.
दासरो लघुद्रा ले बीवी सो लघुद्रा तकु जिनसी तोडापति मे तकारगामी मे नागामी मे रद्द मे तकु जिनसी ठौले या रा बो नो अगे ज्वी अठ्ठ मे दी ठौले सो ऑ मे या जिन दी अठ्ठ मे या जिन ये अचाओ ने डाली तो लाई यो मे ले अठ्ठ सन को ठौले सो ये अठ्ठ सन या जिन ए दी ऑ सन या जिन दी अठ्ठ सन या जिन ये अचाओ हां तो ले लौ लाई बो नो ऑ मे या जिन दी अठ्ठ मे या जिन ये अचाओ सी या बीदा मे कली दी या बीदा सन दी को अचाओ निया मा ठे लाई यो मे ले अमाम थू रो बी से दा सो रोचिन खा बे को दी म्या ता बे चीन ने लखन पी रो तबी रो गा ने बौद्ध ज्ञान दो रे का तकु को त्वा लाई सो रो मने तों गा हा ले बे त्वा लाई मे ले मने तों गा त्वा बी दा ले सो रो ले मने तों गा तबी रो बा ले त्वा दा ले होतन मा वसा थे अया ख्या सिन को म्ये जी अ तन्न मा वेदना ज्ञान प्या थान तो मागरी ज्ञान ना तन्न म्ये से लो बे होला अरा ले या था बी दा सो यिन ख्या ये ज्ञान दो पिट त्वा बी बौद्ध ज्ञान दो पिट ये दुरुबिनी पारमी सो रे नी यन जी ने अंजी त्वा लाई बो ए पौसका सिया रो का अगे बे तामिन्या मी था रे सो यिन नो दुरु ले बे ब्यो लाई पा मे ओ बक को 5 जेत त्वा आ बक को 5 जेत त्वा दा सो यिन को बे लोंग लाव बा बी दा सो यिन को बे तावन जी बा बी एलो ब्यो बा रो नो नमक को दे तावन जी बा लो दे तखु तमत दो तान बा रे ली अ म्या जी 80 त्वा नी रो ले बे दो जा चीनी या तैबी असिन म पियु ली सासित दे बोगो हा लाव म्या लाई ला दी कॉन सो पी रो लौ पियो म अरो 5 खु सी 5 खु सी त्वा आ 10 खु सी सी लोंग लाव बी बो जो यो मे यिन बो नो वी देता ठौ मे यिन नो तु मी दे टाइम छी तु आ 10 जेट ठौ सो 10 जेट ठौ तु आ 5 जेट ठौ सो यिन नो 5 जेट ठौ तु आ ओ बे सो यिन नो को आ ओ बे बे त्वा तु आ आ बे सो यिन नो आ बे बे त्वा आइ मा दुःख याव दे ओ तत तत आ तत तत मे यिन हरी अतों नो मा दे ठो इ ने ठो ती आइ न छे मा दे दाले को गुयु साइन नो ओ बे को त्वा यिन ठो इ ठो इ ब्रतन मा आ बे को त्वा यिन ठो ती हौला पौंसान ग्वा क्ले को सबे छे ममे सी ने मा ठेट दे नो मा ठेट दे नो पौंसान ग्वा क्ले ममे सी ने हलो हे दा सोयिन ब्रे वसा ठे अया रदाने विदादी दी इदिना दी रदानो रदानो सा तो हारो सा दी रदाना हारो हु तो वदनना ने अंजी तौ नाय ला तो तिया रो को ตะกะละวะระกุณโณอีปะระฑันติโหตะมะเนกะลุย้อฉาลุเมียวุลุเปียวปิเนาะหอดะแม่เนตั่ตะกะละวะระกุณโณอีปะระฑันติโหโอ้บลุเดโทอีปะระฑันกาตะกะละวะระกุณโณติอ๋อบริดอมมามาตั่บิเนาะทีนี้อะอธิกะจะเนาะโทอีปะระฑันกาเปลี่ยนลุบ่าวโทอีปะระฑันกาตะเมญุฑะญันติ โยอิปะระฑังกาปิสวะเวนัญญันติโยอิปะระฑังกาอะระฑะพุญญันติโยอิปะระฑังกาอะระฑะมัญญันติโยอิปะระฑังกาอ้อมะอ้อพุญญันติอ้อมะอ้อพุญญันติอีตุอีตุอัตตะโพธุโยตุญญาอะภิละโกตั้วเมสุนโนทุกขิตะตัตวะที่ตั้วปิยะมาบ่ตะลอกสุญยะบิบ่เนาะอ้อบิเฮทูติ โอ้ดิตนาญญ์ญาณโตมาเกญญะนะตะมุสีโนปัตติวะติเมราสิตนะตะราอิปะระฑันติโทติตุนามยะวิริยะโตอิตุนามยะญญ์อิปะระฑันติโทติอะระวีระธรรมวีระโตอิปะระฑันติโทติปริปะปริปะอิปะระฑันติโทติปะนี้โกติชิงอิปะระฑันติ นี้โกติญิปะระฑันติโทติตัมมาปริปะอิปะระฑันติปริปะนี้โกติมากองๆจิ้นโลยามาบ่นี้ไม่ติเว้เนจิ้นโลไม่เอาเลยดาโกပြောတာလေအဲ့တော့အဲ့ဒါခါလေပဲအခုပရိသတ်ဆိုသွားလို့အခုဒီမှာအဲတခြားတပည့်တွေကဟာဥပရိသတ်ရောရလာလိုက်လားဟေးစပယ်ရှယ်ပဲဟေးနဲ့
ဒေလုံးမလုတ်ပါနဲ့တဲ့ဗရိတ်ကြီးကဘာကြည့်ပြီးသူဆိုးနေတာလဲဆိုရင်ဒုရုဘိနေပါရမီစာဂေစရိယဗောဓိမန္တေစတုရင်ပေါ်ထင်ဝိရိယစတဲ့နိယံကြီးကိုလှန်အာယုံပြုတ်ပြီးတော့သူဆိုးနေတာဟုတ်လားအဲ့တော့အရှင်ဘုရားတို့ရဲ့လိုအပ်ချက်ကဘာလဲဆိုရင်အဲ့ဒီနိယံကြီးထဲမှာဒုဆိုတာဘာလဲဘုရားတရားဘာဘာဂရုဏာညံဘိနိဘာဗိနိယာရာ ပါရမီစာဂေစရိယပါရမီသေးပါသဉ္ဇင်းငါးပါသရိယသုံးပါဗောဓိမန္တင်ဗောဓိမန္တစတုရင်ဗောဓိဝိရိယဗောဓိဝိရိယထေသွားပါနော်အာစတုဇံအာနာပါနစတုနာဇံဝဇိရံအာဝဇိရဉ္ဇောအောက်ဉ္ဉံမဖို့ပြအောက်မအဖို့ဉ္ဉံသုံးမတ်ရတ္တပုန်ဉ္ဉံအာရတ္တပရတ္တပုန်ဉ္ဉံဗောအရတ္တမဉ္ဉံရတ္တပုန်ဉ္ဉံအဲ့လိုခွဲလိုက်ပါနော် စင်ချင်းယံသေနာကနာညံသဗ္ဗံသာနာတိသမေယံဂုံသကရဝရဘုရောဓေတနာသေနာညံရောစီတ္တတာဝတိဝေရာစေတနာတ္တာဒုဒမယာတိဒုဒမယာညံဒါရီယာပိတာတွေပဲဝေရနှစ်ဖြာအနဝေရဓမ္မဝေရာကျင့်နီးတာဆိုတာဓမ္မကျင့်နီးတာကကျင့်နီးတာပရိပတ်ဒုကြတော့ အလေကောင်မှာဘာလေးဝင်လဲဆိုတော့အဲ့ဒီနီးကိုကျင့်ရမယ်နီးကိုသိချင်းအဲ့ကျင့်နီးတာလေးကဟုတ်လားပါလေဓိပတ်နီးကိုသိချင်းအဲ့ဒါလေးထည့်နော်ပါပါဓိပတ်နီးကိုသိချင်းကျင့်ရမယ်နီးကိုသိချင်းသိပြီးမှတမ္မာပရိပတ်ကကောင်းစွာမှန်မှန်ကန်ကန်ကျင့်ခြင်းမသိဘဲနဲ့ကျင့်ရင်တော့တမ္မာပရိပတ်မဖြစ်ဘူးတဲ့ဒါလိုပြောတာ တမ်းမှာဆိုတာမှန်မှန်ကန်ကန်ကျင့်တဲ့အကျင့်မျိုးကိုတမ်းမှာကတမ်းမှာပြိပတ်ပေါ့ဟုတ်လားအဲ့လိုတကယ်လို့ဒါအကျင့်နီးကိုမသိတော့ကြတော့ဘယ်လိုလို့လဲအစည်းတာတို့ဖွဲ့လားရှိတယ်လေဒိဋ္ဌိဆရာကြီးချောက်ရထေးကလေတချို့ဆိုလို့ရှိရင်ဟာအပြင်ထွက်ပြီးကျင့်တာပဲလေခွေးလိုကျင့်နွားလိုကျင့်လျှောက်ကျင့်တာလေတကယ်လို့သူတော်ကောင်းကြီးတွေနော်နီးမသိဘဲနဲ့ကျင့်တော့မှားကုန်တာလေအဲ့လိုတွေဖြစ်
सिंजे दिला बामाउजा बीडिया बदुरी दारी मखा बाउ नो जेठा बुदा निबिदा वीरा विमोदी दारी मखा बाउ दारी रे देबे लीरी ब्योन लेबे इमदन काउ मारे इमदन काउ मारे छिम्या म्या तिबी दा फिते दो जों तिबी ब्यो मी ब्या ब्यो मी रो बाउ नो सरो विनिया रे तनमा तुटा मिया सरा चाखा म्या फिते तिया ना रे ញ៉ាន लीबे ब्यो बा रो ली एरी लुली ले तिया ले ना लाइक गो बा फिते ले पाली ले ती दो ओ दी पाली को हो रा बे दी तरा को हो रा बे मी मा एरी तरा ये अदैबे ले ती दो रा बो अदैबे ती मा ओ तू आ बा गु ब्यो रा बे लु नी सने चिन आ मे नी ती रा बो चिन आ मे नी ती मा चिन ना बो चिन नो तीला सिंजे रो मा बो को सिंजे था रे तीला आयन पु पि दो तीला सिंजे रे पु को गा श्विन ပြ नी रा बे म्यना ले जी लाइन बो परै दो लो सुबो बो जी मो फु हो ला पा मौ सा ले अनुसा पीटी ले बो नो पी यिन नो पीटी अयिनसा पीटी बो पत्तरी ngain chan mi bo ngain mi bo dukha ngain yin no chan da bi bo ho la chan da yin no tamadi di ji bi bo di di ji ji phit da bi so yin no mman mman kan kan myin mi bo ji kan yin da kan be a yin pyu lai ba la naw ju ni de ji kan yin aw ma shi de ge di la chaw di la te di la ngout di la mman mman kwe di la ho la ma myin aw bo ओ ची तो भी नौ चू मनी रो ठेके ची लेन रहा बे सोए नो आम माची रहा रे कौन मिया रहा बे ली राबो भिया को बराची से तो ली ब्रेन निंगोराइन ची नो ठीक है कोविड ती मावा हाँ गाले साजी भी बियों नहीं आ रहा ठारो के तासे अकु तो नहीं मैं जाऊँ तो इमला वे ना कुलाने जाऊँ तो आ रहा दम अपनी ตนาอีบระดันติโสติปะโมกะอีบระดันติโสติปิติบระดันติอีโตบระดันติอีโตอะระตะอารุญชาโตยาภิละโกติเตจาระกะนาอีโตอะระติบระดันอะระมีหุโลโตปี้สีตนาอีต้วมมาเสียตมะฉะราสรเลยเวคักแค้หมู่แลไม่ใช่แต่จองดิเสียตาเวงะลั้นญวนยาภิโหย่าอ่อนลุอย่างแม้ตาเวงะอศีญะรุยะตาเวงโกเนาะ
लंचूं लाओ बे तीन लंचूं लाई बारे नो बीजी लो बे आंग आंग मिलाई बारो राजू बोटा न्यान्डो तो कुकु या काउ डाइ टूरुबीनी बारमी कारारोजी को मम्मी बाने लो तो लोली बोला भी बो बीजी तो रोशी से तो लाई देखा बे तो लाई काजी प्रेस तो लो बे तेरे को चेंशारे नहीं कैमा की ले दे ही आसी यदि दी आसी योमा कैमा सुरे याली कैमा का बाया ले गुदु कैले बारे अगुदु कैले बानी रहो भिया हो ला गुदु कैले बानी रे अगुदु कैले बानी रे लोगी गुदु री बनो लोगी गुदु री ले बानी रे अगुदु कैले ले बानी रहो भिया ना तो गुदु ले बा अगुदु ले बा सुरो काजी रे ठेलुगा दे भी असम भी रहो तो भी दुनिया तो ले सुरुरा का काजी रा बागरा ने काजी खावे खावे तो कुकुर है चलो समझ भी रहो उड़ जो ना तो प्रेजेंट मोबाइल ये गोली रोले में तो यहाँ पे प्रेजेंट मोबाइल है वो वेलु रोले में शाम ही है उमा सुबह तो विपा का अज्ञात सुबह तो विपा ने ना तो बैठे का वें वें ये हाँ दियो वें बो हो ना क्या मासूर सीर ना बो बैठे का वें तिंखारा का दियो वें बो साथ यहाँ पे ले अच्छा का काजी खावे कांगे रे मा मीतु मीतु म्या ठेलो म्या उसमें काजी रे ठेला है प्रेसेंट मोबाइल दिया को ठेचा रे नियालो तो रुपये दामा बो ताजो सियाद मा सोम नी रो ना बीजे काजी का रो लुए रे नागु तो आले तो ही ताहिया था बोंसें तो कुया उन्चे था बा सामोकली रे नियान ली रे अगु प्रेजिडो कोया का रो सोसो का यालो बियान लाइ बिजे बो ना अरे फिमोरों का डबेरी ले बे अरे लोबे ऑनलाइन का डबेरी ले बे अरे लोबे अरे सांबो के लिए जाऊँ लोग ठाल लाए बाहर ठाल बे अरे सांबो उधर बे रे अरे सांबो के लिए रोने दोनों चीज़ दो चीज़ डालो मावे तो रो शुद्ध शुद्ध जाले बाओ आयता कायुगा मजा लोगी के अवेदा देना उबारा कमाबरे दे इन्हो เออนั่นแหละเหรอเลยสมุกก็ชื่อเลยชื่อเป็นชื่อญาติตัวเลยไปตุยะทาเยเนาะบี้บีเลยตุอไตเมเลยอะแล้วบริปงสันนี้ตะคู่ละกูละปุ๊ดดอธรรมันตุนาติมาตุนาติหูดอตะบงลงยะตะเนี่ยเพียงตุนาติมาตีวิบัติหูดอบาเยทะอะยะก้าวไปดอเนี่ยลุบไปเลยบ่าว อุบาระนะปิสยาบวกรรมบวรีวายปะระตังกังกรรมอิปะระตังอุบาระนะปิสยาบวกรรมบวรีวายปะระตังกังกรรมอิปะระตังอุบาระดีอาหารอิปะระตังกะอิตะอารันโมทานายุเนอิตะดีกะตะโม
ခဲပဲဘောဇင်ဟူတော့အထကလက်ရရှိခုနဲ့ခဲပဲဘောဇင်ဟူတော့အထကလက်ရရှိခုနဲ့အစ္ဆဒသုတ္တမုဋ္ဌာနိကယုတ်ဒီဒါလေဝိဇာစာတာဗရထံမြထင်ရှားပေါ်လွင်ပြန်အထကလက်စုအထကလက်စုဆိုတာဘာကိုပြောတာလဲအပြင်ဘက်ကနေပြီးကိုစားတော့လို့တဲ့အစာအာဟာရကိုပြောတာအဲ့ဒီအစာအာဟာရအစာအာဟာရကအတွင်းထဲမှာရှိနေရုံတဲ့သွားပြီးပေါင်းလိုက်တဲ့အချိန်မှာစောစောကအာဟာရဖြစ်လာမှာပဲ ดาวูပြောတာလေဒါအာဟာရရဲ့အကြောင်းပဲလေအပြင်အကြောင်းအတွင်းအကြောင်းလေအပြင်ကအစာတော့အတွင်းကရုပ်ခံပင်ကိုရုပ်ခံလေအဲ့ဒါကိုဘယ်လိုခေါ်လိုက်တာလဲအစ္ဆဒသတုသမုဋ္ဌာနိကယုတ်ကလက်လို့ဘယ်လိုခေါ်လိုက်တာလေဟုတ်ပြီပြန်လုပ်ပဲအာဟာရရဲ့ဗရထံကအာဟာရရဲ့ဗရထံကခဲပဲဘောဓိဟူသောအရကလက်ရရှိခုနိနိအစ္ဆဒသတုသမုဋ္ဌာနိကယုတ်ဒီ อีโดออเดออโรยอโรยาอาเมละกอสุลากะอะเปมะกะอาหาระริบะลောက်จุยจุยตะบี้ดออะพูวินกวยซงกานีตะบี้ดอเล็บปอริงซงซวาดาบ่อะซงกานีจะมาโหตุมีริบาริญาริยะไอ้เฉิงจะมาตีกานีจะมาตุละจุยจุมวยเฉิงจะดาโหอะจุยไข่เนซุผุ่ดดิอะตั่วดอกว่าลุงเหงออุซินจุยโลชินยะมาวะอุซินจุยโลชินยะมาลุบบาซอหอดเดกูจุยดาเวดาเมตุตะดออาหาระ ဖြစ်တော့ဘူးဘာဖြစ်လို့လဲအထဲမှာရှိတဲ့သုတ္တမုဋ္ဌာနိကရုပ်တွေအစ္ဆဒိကမှာရှိတဲ့လေအစ္ဆဒတဏ္ဍမှာရှိတဲ့ငကုဓက်ခံရုပ်တွေကအလုံးမလုံးတော့ဘူးလေအဲ့အချိန်ကြမှာတော့ဘာမှဖြစ်တော့ဒါကြောင့်ဘယ်နှစ်ချက်ပေါင်းလိုက်တာလဲနှစ်ချက်အပြင်ကအာဟာရနဲ့အတွင်းကဓက်ခံရုပ်နဲ့နှစ်ချက်ပေါင်းလိုက်မှအာဟာရကဖြစ်တာဟုတ်ဗျာတေကနိမတ္တသွားကြည့်လို့တော့အဲ့ဒီအာဟာရဖြစ
लोकी खाना लोकी खाना तेरे का ड्रेड दी हो दे बोन्या बोन्या ई बोन्या बोन्या विभागा ई बोन्या बोन्या विभागा ई ब्रेड दी बोन्या बोन्या विभागा दो बार अचूक में तो लुटा रहा मॉला हाँ लो ले बोन्या बोन्या विभागा ई अचूक दी तो डे बोन्या दी कुदला विभा कुदला विभा वहीं है ई ब्रेड डैंडी कुदला विभा वहीं है ई ब्रेड डैंडी बोन्या सुरा बेरे मासी डाले ओ ब्रेड से तुम बैठे सोये तिंखारा रे मासी डाबो तिंखारा भी सिया ओ ला अरा लोग नहीं आवे ली आ बोन्या ले बे बेरे मासी डाले तिंखारा रे मासी डाबे दूले बे तिंखारा भी सिया दूर वहीं ये नाम दूर बो काऊ ना लोग काऊ जो बो सुरा लोग सो जो बो बोन्या डे डो कुदला विभा वहीं है बो आ बोन्या डे डो कुदला विभा वहीं है बो ना बियो रा बाबे क्या बाउ जा नो तो ले बाउ थोड़े बोन्या दी थोड़े बोन्या दी कुदला विभा वहीं है बड़े डैंडी आ बोन्या दी ना हॉबी हॉबी ना यो दी तलाई ना ये ब्रेड डैंडी तो तलाई ना तो दी बताई ब्रेड डैंडी तो दी उइन ना ये ब्रेड डैंडी इधो इधो डैंड आरुं शारुं यागी लगो तेरे जोन कनाजी तो आरा दी ब्रेड डैंडा आरा दी इगुलो नो हॉबी ब्रेड जी खुश होता है चाइ मा आ दू भारी में सोधवा बाले लोड़ा माओ में बाने रे नियन ने ये सोधवा रे सेहतमार रुंगा रोली सेहतमार का नियम काउंड ना का डजाऊं लेने थे ने दोनों लोग था का डजाऊं साम मन्ना ही नो ली ताज़ा सेहतमार ठीक नियम है याव अरे भालो दे बोंजान ली तो खुला डो चीठा लाइ दे ली भाईया ठा दे � या विषय चना मनु ऐसे भी को यार बंजार ने भी स्वेट है नहीं रहा है हो ला ताजुर भी निगों का भी सोंग तो में ठगे ठीका में पॉइंट दी बाले से दी आजे ठगे ठीका में पॉइंट अगर ये लोग महाकुदो अकुदो को यार कौन है ना वो भी बड़ी यार है नहीं ना वो भी बड़ी तबुरी सारे नहीं है नहीं है मैं वो लोगों तेरा विपत्ति नानी अच्छी के में सोये ना बुरी भी नहीं तो होगा नहीं ना तो खूब अच्छी के में सोये ना बुरी भी नहीं है नहीं है नहीं तो काजी खावे काम है तो खूब आते लोग मिया भी मिया यार बोले भी प्रेस तो बहुत अच्छे हैं पारो दूध दो हुइंसे या दे योगुली निया तो निया शी
ဟုတ်လားအမှန်တက်ရှိကတာဖြစ်တဲ့အချိန်ဘာရထဖို့အရာကောက်မေးတဲ့အခါခန္ဓာပင်စကားထုတ်ခန္ဓာပင်စကားအရာကောက်တဲ့လောကီခန္ဓာပင်စကားအရာကောက်တဲ့အချိန်ဆိုရင်တော့ဘာရထကောက်ယူတဲ့နိယံလေးနဲ့အညီသွားပါညံမကောက်လို့နိယံမရဘူးဆိုရင်ပုံစံတစ်ခုရထားရင်ရပါပြီဟုတ်လားအမှန်အဲ့ဒီဘာရထထုတ်တဲ့နိလေးကတော့နည်းနည်းသူများနဲ့မတူပဲနည်းနည်းထူးထူးခြားခြားလေးရှိနေတယ်နော်အမှန်ထူးထူးခြားခြားလေးကိုပါတယ
င်းဟာဒီမှာပဲနေကုန်းကပဲအဆုံးသက်ပြီးဆိုရင်မနေ့ပြန်ကတော့တပည့်တော်တို့အဖိနေဆိုတော့နားတယ်ပေါ့နော်ဖိနေနားမယ်ဆိုတော့ဥပ္ပိုလ်အထွက်ကြမှာပြန်ဆမှာဆိုတော့တို့ဘယ်ရောက်သွားပြီလဲအတ္တဓာတိဒေသနာဟာရလေးကြည့်ခဲ့ပေါ့ဟုတ်လားဆိုတော့ဘာပဲဖြစ်ဖြစ်တပည့်တော်ဒီနေ့အဲစာတင်စာချလောက်လာတာတော်တော်လေးခီးပေါက်လာပြီလို့ပြောလို့ရသွားပြီတော်တော်ခီးပေါက်လာပြီပေါ့ပြီးခါနီးနေပြီပေါ့ဒါကြောင့်တောင်းထားဟိမပြင်းချနဲ့လို့ပြောရင်နဲ့ဒီနေ့စာပါဒီမှာပဲနေကုန်းကပဲအဆုံးသက်မနဲ့ပြန်မနဲ့တစ်ချိန်ဆက်ကြတာပေါ့ဗျာဣဒံမေမောညာအတဝကေ